ଜୟ ମା ସମଲେଇ। ନମସ୍କାର ସମକୁ, ମୁଇଁ ଶାନ୍ତନୁ କୁମାର ସାହୁ। ଯେନ୍ମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଆଜ୍ ତକ୍ ନୁହେଁ କର, @SantanuSahuPS1 ଦେଇକରି ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ ଆଉ ସବସ୍କ୍ରାଇବ୍ ଆଉ କମେଣ୍ଟ କରୁନ୍, ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି। ଆମେ ନୂଆ ନୂଆ ଭିଡ଼ିଓ ବନାମା। ଆମେ ବନଉଥିଲା ରେଲୱେ ଲାଇନ୍ ପାର୍ଟ 1 ଦେଖିଥିଲା, କେନ୍ତା ରେଲୱେ ଲାଇନ୍ ବନସି। 2 ନମ୍ବରରେ ଆଜି 2 ନମ୍ବର ଦେଖିଥିଲା ପାର୍ଟ 2, କେନ୍ତା ମାଟି କାମ ହେଇକରି ତାର୍ ଉପରେ କାଣା ଡଲା ଯାଏସି ଦେଖାମି ବୋଲିଥିଲି। ଆଜକା ସେ କାମ ହେଇଛେ, ରୋଲିଂ ନୁହେଁ ହେତାଲ୍, ରୋଲିଂ ହେଲେ କାଲା ଫେର୍ ଫାଇନାଲ୍ ଲେୟାର ଦେଖାମି। ଆଜକା ଦେଖେଇ ଦଉଛେଁ କେନ୍ତା କାମ ହେସି, ଯେନ୍ତା କି କହେସନ୍ ଆମର୍ ମୁରୁମ୍ ବୋଲିକି ଆମେ ସମ୍ବଲପୁରୀ ଭାଷାରେ କହୁଛୁଁ, ମୁରୁମ୍ ପଡ଼୍ସି ବୋଲସନ୍, କିନ୍ତୁ ଇ ମୁରୁମ୍ ଭିତରେ ଗୁଟେ କେମିକାଲ୍ଟେ ପଡ଼୍ସି, ଯାହାକି ବ୍ଲାଙ୍କେଟ୍ ବୋଲି କହୁଛନ୍ ଇଂଲିଶରେ, ସେଟା ପଡ଼ିଛେ। ସେ କାମଟା କେନ୍ତା ହେସି, କେନ୍ତା ଲେୟାର ପଡ଼୍ସି, ତାପରେ କାଁ କାମ ହେବା ବିଲ୍ ଆଗକେ ବିଲ୍ ଟିକେ ସୂଚନା ଦେମି। ଆଉ ଫେର୍ ଭିଡ଼ିଓ ଫେର୍ ବନମା। ଆଜ୍ଞା ନମସ୍କାର, ଫେର୍ ଆମେ ଆଜକା ଦେଖମା ନୂଆ ରେଲୱେ ଲାଇନ୍ ପାର୍ଟ 3। 2ଟା ଦେଖିଛା, 3ଟା ଦେଖୁନ୍।